हेलो हाय नमस्कार गुड मॉर्निंग ऑल ऑफ यू वेलकम टू माय यूट्यूब चैनल ब्लॉगर जितेंद्र। चलतु देखा गोवा टूर पार्ट 1 ओडिया वर्सन भी आसो हिंदी वर्सन भी आसो। ए चलतु ओडिया वर्सन देखा देखु गोवा रे फेमस वाटरफॉल होची आमर दूधसागर वाटरफॉल और क्वेरिंग बीच और आरंबल बीच बहुत सारे बीच अच्छी फेमस बीच बाघा बीच। ए फास्ट पार्ट 1 देखा आम क्वेरिंग बीच से एडवेंचर बीच। देखो वीडियो को शेष पर्यटन देखो लाइक शेयर सब्सक्राइब करूँ धन्यवाद। वीडियो को पूरा देखो। विसल आगे नया विसल देखो विसल हाय नया वीडियो चल रहे हाय करो हाय क्या कर रही हो आओ नमस्कार वेलकम टू माय यूट्यूब चैनल ब्लॉगर जितेंद्र। चलतु देखा वीडियो को पूरा शेष पर्यंत लाइक शेयर सब्सक्राइब करवा देखु। आपण मैंने ट्रेन रे जीवा बेले लेफ्ट साइड पड़ो वाटरफॉल दूधसागर वाटरफॉल गोवार फेमस वाटरफॉल देखु आसीगला दूधसागर वाटरफॉल और किसी समय पर आसो देखो आसीगला दूधसागर वाटरफॉल वाओ सुपर व्यू। वर्षा कम अच्छे ना से पानी कम अच्छी वर्षा दिन आसवे बोले पूरा व्यू पॉइंट मजा नहीं पारे दूधसागर वाटरफॉल। चलतु वीडियो को देखिए शेष पर्यंत लाइक शेयर सब्सक्राइब करवा। आउ ट्रेन रो लेफ्ट साइड और राइट साइड भी आसो लेफ्ट साइड टा जल्दी आसो पाखे पूरा जीव और राइट साइड टा पूरा दूर जाइए देखु राइट साइड टा देखु ट्रेन रो पूरा दूर छोट हो दोष होटा भी दूधसागर वाटरफॉल। ये फॉरेस्ट राइडिंग भी अच्छी आपण आसपारे बुली पारे देखो देखो व्यू पॉइंट देखो हिल स्टेशन वाओ सुपर देखो दूधसागर हो से ऊपर अच्छे देखो दूधसागर वाटरफॉल पानी ना वर्षा ना ना पानी ना एते व्यू आसुनी वर्षा दिन बहुत व्यू आसो देखो वीडियो पूरा शेष पर्यंत। और 10-12टा टनेल अच्छी सेटा वीडियो कर हेलानी देखो वीडियो पूरा। हिल स्टेशन देख बहुत भल व्यू पॉइंट अच्छी ट्रेन रे गले ही देखिपारे और फॉरेस्ट राइडिंग रे देखिपारे देखो वीडियो शेष पर्यंत लाइक शेयर सब्सक्राइब करूँ और यूट्यूब चैनल ब्लॉगर जितेंद्र को सब्सक्राइब करूँ धन्यवाद। यहाँ हूँ गोवार स्टेशन भास्को डा गामा स्टेशन आर पूर्व स्टेशन रे माड़गाँव जंक्शन अच्छी से ही आपण मैंने रूम फैसिलिटी पाइपर आसिले देखु वीडियो को शेष पर्यटन देखो। आई लव गोवा। देखते आम कार रे बुलिया बाहर एयरपोर्ट रोड सबू ताको लिंक है रोड देखो एयरपोर्ट गोवा इंटरनेशनल एयरपोर्ट आपण गोवा जी मैंने फ्लाइट रे मध्य जाई परिबे ये होले कि माड़गाँव जंक्शन जाएगी रूम नहीं कि रही पारे।
ବୁଝିପାରିଲେ ନା? ଦେଖନ୍ତୁ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଲାଇକ୍ ସେୟାର ସବସ୍କ୍ରାଇବ୍ ମଧ୍ୟ କରନ୍ତୁ ବ୍ଲଗର ଜିତେନ୍ଦ୍ରକୁ। ଦେଖନ୍ତୁ ଇଣ୍ଟରନ୍ୟାସନାଲ୍ ଏୟାରପୋର୍ଟ ଆସିଗଲା, ଗୋଆ ଇଣ୍ଟରନ୍ୟାସନାଲ୍ ଏୟାରପୋର୍ଟ। ହଁ ସୁପର। ଆଉ ଗୋଆର ରୋଡ଼ ଯାକ ବି ମଧ୍ୟ ପୁରା ଫାଇନ୍, ନିଟ୍ ଆଣ୍ଡ କ୍ଲିନ୍, ସ୍ୱଚ୍ଛ ଭାରତ ପୁରା। ସେଇଟା ବି ଭଲ ଲାଗିଲା ଦେଖିବାକୁ। ଯେଉଁ ଏରିଆକୁ ଯାଆନ୍ତୁ ଆପଣ ରୋଡ଼ ଯାକ ପୁରା ନିଟ୍ ଆଣ୍ଡ କ୍ଲିନ୍। ସେଇଟା ବି ଦେଖନ୍ତୁ ନେଭାଲ୍ କ୍ୱାର୍ଟର, ଗୋଆର ନେଭାଲ୍ ମାନେ ଅଫିସର ମାନେ ରହୁଛନ୍ତି ସମସ୍ତେ। ଦେଖନ୍ତୁ ଏବେ ଚାଲନ୍ତୁ, ବଡ଼ ବଡ଼ ମଲ୍ ଅଛି, ବିଶାଲ, KFC ସବୁ ଅଛି। ଦେଖନ୍ତୁ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ। देखो विशाल आ गया, विशाल आ गया। नया विशाल देखो, विशाल बड़ा बड़ा ଆମର ଏପଟେ ତ ବଡ଼ ବଡ଼ ମଲ୍ ଅଛି, କିନ୍ତୁ ସେ ଗୋଆରେ ମଧ୍ୟ ବହୁତ ହଉ ଦିଟା ସେପଟ ସାଇଡରେ ଗଲା ଆମର ରାଇଡିଂ ବିଚ୍ ଅଛି, ଏଠି ସିପ୍ ରାଇଡିଂ ଅଛି, ଡଲଫିନ୍ ରାଇଡିଂ ଅଛି, और नाइट डीजे राइडिंग भी अच्छी। आपण मैंने एपटे एडिक आसिक आपण मैंने जापर सब राइडिंग कैसिनो सब जगह अच्छी। आपड़ जी जार पसंद अनुसार जापर, किंतु हाई रेट सब जगह बहुत रेट अच्छी। चलते देखा वीडियो शेष पर्यटन देखा। देखु बड़ बड़ जहाज भी अच्छी, बड़ बड़ सिप जहाज भी अच्छी, आप बुक करके जापर। देखंतु वीडियो शेष पर्यंत। ले सखाळो यार से सनसेट संध्या इवनिंग एडा को बीच टा उडे नै कि बीच नै रे ना नदी रे जाई सेडा आगरे समुद्र रे बीच। ओहो एडा नदी रे हां एडा ये बा मांडो मांडो भी नदी मांडो ना कौन मोरा कोन ना एबे चलला हमें क्वेरिंग बीच को जीवा पई। चलंतु जीवा क्वेरिंग बीच गोवा एडवेंचर बीच। एंड व्हाट फॉर बीच देखंतु हमें बे क्वेरिंग सी बीच गोवा रे पहुंचे छे। क्वेरिंग सी बीच एडवेंचर बीच और फॉरेन बीच मध्ये
ଏଠି ସବୁ ଫରେନ୍ ଲୋକ ଯାହା ବି ବେଶୀ ଦେଖିବାକୁ ପାଇବେ ଆପଣ। ଦେଖନ୍ତୁ କେମିତି ଶୋଇବା ପାଇଁ ମଧ୍ୟ ଅଛି, ବସିବା ପାଇଁ ମଧ୍ୟ ଅଛି। ଏବେ ସିଜନ୍ ଚାଲିଛି ନା, ସେଥିପାଇଁ ବର୍ଷା ଦିନ ଆସିଲେ ଆଉ ଏସବୁ କାଢ଼ିକି ନେଇଯିବେ। ଦେଖନ୍ତୁ କେଉଁ ଭଳି ଲହଡ଼ା ମାରୁଛି। କ୍ୱେରିଂ ସି ବିଚ୍, ଚାଲନ୍ତୁ ଯିବା ଆମେ। ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ, ଲାଇକ୍ ସେୟାର ସବସ୍କ୍ରାଇବ୍ ମଧ୍ୟ କରନ୍ତୁ। ଚାଲନ୍ତୁ, ଆମେ ଜିଜୁ, ଭଉଣୀ, ଭାଣିଜୀ ସବୁ ଯାଇଥିଲୁ ମିଶିକି, ବହୁତ ମଜା କଲୁ। ଦେଖନ୍ତୁ ଭାଣିଜୀ କେଉଁ ଭଳି ମଜା ମସ୍ତି କରୁଛି, ସେ ଖାଲି ପାଣି ଯିବା ବୋଲୁଛି। ଥଣ୍ଡା ହେଇଯାଉଛି ହେଲେ ବି ସେ ପାଣି ଯିବ। ଦେଖନ୍ତୁ ନା ଏଇଟା କ'ଣ ସମୁଦ୍ର? ହଁ ପୁରା ପାଖକୁ ପଳାଉଛି। ଦେଖିପାରୁଥିବେ ଫରେନର ଯାକ ସବୁ ମାଛ ଜାଲ ପକେଇ ମାଛ ଧରୁଛନ୍ତି, ଆଉ ସେ ଗୁମ୍ଫା ପାଖରେ ପୋଡ଼ିକି ମଧ୍ୟ ଖାଉଛନ୍ତି। ଦେଖିଲୁ ଆମେ ହେଲେ କାଳେ ମାଛ ଜାଲ ଆଣିଥିଲେ ମାଛ ଧରି ଯାଇଥାନ୍ତୁ ଆଉ। ଦେଖିପାରୁଥିବେ, ଦେଖନ୍ତୁ ସେଠି ମାଛ ପୋଡ଼ିକି ମଧ୍ୟ ଖାଉଛନ୍ତି ଆମର ଫରେନର ଯାକ। ଏଇଟା କ୍ୱେରିଂ ବିଚ୍ ରେ ବେଶୀ ଫରେନର ଯାକ ଅଛନ୍ତି। ଏଠି ଅନ୍ୟ ଲୋକ ଏତେ ଆସୁନାହାନ୍ତି, କାହିଁକିନା ଆମର ଭ୍ୟୁ ପଏଣ୍ଟ ଅଛି। ଭ୍ୟୁ ପଏଣ୍ଟରେ ଟାଇମ୍ ଅନୁସାରେ ଆମର ପାଣି ପଳା ଆସୁଛି, ତ ସେଇଟା ଆମେ 5ଟା ଭିତରେ ହିଁ ଯାଇପାରିବା ଦେଖିକି। ଦେଖନ୍ତୁ ଜିଜୁ, ମୁଁ, ଭଉଣୀ କେମିତି ମଜା କରୁଛୁ, ଆଉ ଭାଣିଜୀକି ଦେଖିପାରୁଥିବେ ଖାଲି ପାଣିରେ ଯିବି ବୋଲୁଛି, କିନ୍ତୁ ପାଣି ପଳେଇଲେ ଡରି ଅଛି। ଦେଖନ୍ତୁ ଭିଡ଼ିଓଟି ପୁରା ଶେଷ ପର୍ଯ୍ୟନ୍ତ ଦେଖନ୍ତୁ। କ୍ୱେରିଂ ସି ବିଚ୍ ଗୋଆ ଟୁର୍ ଦେଖନ୍ତୁ। हाय नया, इधर देखो, इधर देखो। इधर देखो, इधर देखो, इधर देखो। हाय नया, वीडियो चल रहे, हाय करो। हाय, क्या कर रही हो? आओ, मेरा भानी जी और मैं दोनों आया। ओडिया शुणी भाणीजीर ओडिया शुणी बहुत मजा लगुच, बहुत भल ओडिया कौच। देखो वीडियो शेष पर्यंत लाइक शेयर सब्सक्राइब करूँ। देखो गोवा बीच में, गोवा बीच, गोवा बीच। ए जिया, ये कौन सा बीच है? मरकम बीच, मैंने को बीच साइड है? क्वेरम बीच। क्वेरम सी बीच रे बहुत भल भल व्यू पॉइंट भी अच्छी। देखंतु पहाड़ ऊपर चढ़ी फोटो काढले हम। आ गोटे साइडटा पानी पड़ा आसला, से साइड कौन अच्छे जाना पड़लानी आज पर्यंत। भल व्यू पॉइंट अच्छे ये क्वेरिंग सी बीच गोवा रे, आपण मैंने जापरेंगे। जातु मजा मस्ती करंतु, बुलाबुली करिकी आसंतु। चलतु वीडियो को पूरा शेष पर्यंत देखा, लाइक शेयर सब्सक्राइब करवा। धन्यवाद। ଭିତରୁ ଯାଉଛନ୍ତି କି?
এটা পাহাড় যা কাটিକି କରୁଛନ୍ତି ନା ତା ସେ ହେଇଛି ପାଣି ବାଜିବାକୁ ତଳ ଯାକ ହଁ ସାମୁକା କି ଏପଟେ ଭାଣିଜୀ ଆମର ଖେଳନା ଧରି ଖେଳିବାରେ ମସଗୁଲ ମଜା ନେଉଛି ଆଉ ଶାମୁକା ଗୋଟଉଛି ମଧ୍ୟ ଦେଖନ୍ତୁ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଲାଇକ୍ ସେୟାର ସବସ୍କ୍ରାଇବ୍ କରନ୍ତୁ ଏখানে ଫରେନର ଯାକ ମାଛ ଧରୁଛନ୍ତି ମାଛ ଧରି ଖାଉଛନ୍ତି ଚାଲନ୍ତୁ ଆମେ ଆଡ଼ଭେଞ୍ଚର ବିଚ୍ ଯିବା ପାହାଡ଼ ଚଢ଼ି ଚଢ଼ି ଏବେ ସେ ଗୁମ୍ଫା ଭିତରକୁ ଯିବା ଚାଲନ୍ତୁ ଷ୍ଟାର୍ଟ କରିବା ଆମେ ଆଡ଼ଭେଞ୍ଚର ତ ମୋବାଇଲ ଧରିକି ପାହାଡ଼ ସେ ଚଢ଼ିକି ଯାଇହେବନି ମଧ୍ୟ ସେଥିପାଇଁ ମୋବାଇଲ ମଧ୍ୟ ନ କାଢ଼ିବା ମଧ୍ୟ ସେମାନେ କହିସାରିଲେଣି ଚାଲନ୍ତୁ ଯିବା ମୋବାଇଲ ନ ଧରିକି ଯିବା ଭିତରକୁ ଚାଲନ୍ତୁ ମୋବାଇଲ ବି ଏତେ ଯିବନି ଚାଲନ୍ତୁ ଯିବା ଫାଇନାଲି ଆମେ ସେ ଗୁମ୍ଫା ଭିତରେ ପହଞ୍ଚି ଯାଇଛେ ସେ ପାହାଡ଼ ଚଢ଼ି ଚଢ଼ି ନେଇ ଚାଲନ୍ତୁ ସେପଟେ ରାଇଟ୍ ସାଇଡ଼୍ ଆମର ଭ୍ୟୁ ପଏଣ୍ଟ ଅଛି କିନ୍ତୁ ପାଣି ଆସିଯାଇଛି ତ ଯାଇପାରିବାନି ଏମାନେ ରୋଷେଇଆ ଯା ମଧ୍ୟ କହିଲେଣି 4 ଜଣ ବୁଡ଼ି ଯାଇଛନ୍ତି ସେପଟେ ନ ଯିବା ପାଇଁ ରିକ୍ସ ଅଛି ଦେଖନ୍ତୁ ପାଣି ମଧ୍ୟ ପୁରା ଭିତରକୁ ପଳେଇ ଆସିଲାଣି ଆଉ ଗୋଟେ ଘଣ୍ଟାଏ ପରେ ପୁରା ପାଣି ଗୁମ୍ଫା ଭିତରୁ ବି ପଳାଇଥିବ ତ ସେ ସାଇଡ଼କୁ ଆମେ ଯାଇ ହେଲାନି ଦେଖନ୍ତୁ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ ଲାଇକ୍ ସେୟାର ସବସ୍କ୍ରାଇବ୍ ମଧ୍ୟ କରନ୍ତୁ କ୍ୱାରିୟମ୍ ସି ବିଚ୍ ଗୋଆ ଦେଖନ୍ତୁ ପୁରା ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଆଗ ଦେଖିପାରୁଥିବେ ପଥର ପଥର ଦିଶୁଛି ସେ ଆଗକୁ ଯାଇ ମଧ୍ୟ ଫଟୋ ଉଠାଇ ଭିଡ଼ିଓ କରି ହେଇଥାନ୍ତା ସାଇଡ଼ରେ କ'ଣ ଅଛି ଆଜି ପର୍ଯ୍ୟନ୍ତ ଜାଣି ହେଲାନି ଆଉ ଯିଏ ବି ଯିବେ ଯାଇକି ମଜାମସ୍ତି କରିକି ଆସନ୍ତୁ ଚାଲନ୍ତୁ ଭିଡ଼ିଓଟିକୁ ଦେଖନ୍ତୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ वाली वीडियो बनाएंगे पूरी वाली नहीं क्या पानी तो आया नहीं इस तरफ तक पानी पड़ा पाखु फोटो उठे पड़ा नेहा हाय बोलो पाख पड़ा दूर थे तो पाख पड़ा हाँ सियाड़ जोन जोनी चल चल चलो फोटो गाड़ी चल नहीं ये क्या है नहीं ये क्या है गुम्फा हाँ
ଏ ଜୋର ଆଇଲାଣି। ଗୋଆରେ ସି ବିଚ୍ ଫେମସ୍ ଅଛି, ବହୁତ ମଜା ଲାଗିଲା। କ୍ୱେରିମ୍ ସି ବିଚ୍, ଆଡ଼ଭେଞ୍ଚର ବିଚ୍ ବହୁତ ଭଲ ଲାଗିଲା। ଆଉ ଫାର୍ଷ୍ଟ ଟାଇମ୍ ପାଇଁ ଫରେନର୍ ମଜାକୁ ଦେଖିଲି, ଆଉ କେଉଁଠି ଦେଖିନଥିଲି। ଦେଖନ୍ତୁ କେଉଁ ଭଳି ପାହାଡ଼ ଦେଇକି ଆସିବାକୁ ପଡ଼ୁଛି ସେ ଗୁମ୍ଫା ଭିତରକୁ ଭ୍ୟୁ ପଏଣ୍ଟ ଦେଖିବାକୁ। ଦେଖନ୍ତୁ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ, ଲାଇକ୍ ସେୟାର ସବସ୍କ୍ରାଇବ୍ ମଧ୍ୟ କରନ୍ତୁ। ଦେଖନ୍ତୁ ଆଉ କେତେଜଣ ତ ସେ ପାହାଡ଼ ଦେଇକି ଉପର ଦେଇକି ସେ ସାଇଡ଼ ଆଡ଼େ ପଳେଇ ଆସିଲେଣି ମଧ୍ୟ ଫରେନର୍ ଯାକ। ସେ ଭିତରେ ଦେଇକି ଭିଡ଼ିଓ କରିହେଲାନି କାହିଁକିନା ମୋବାଇଲ ଧରିକି ସେ ଭିତରେ ଯିବାଟା ରିକ୍ସ, କେତେବେଳେ କ'ଣ ହେବ କିଏ ଜାଣିନି। ତ ଦେଖନ୍ତୁ ଛୋଟିଆ ଭିୟୁଟା, ସନସେଟ୍ ଭ୍ୟୁ ପଏଣ୍ଟ ଗୋଆ। ଡାଙ୍ଗା ଏପଟେ ସବୁ ପଳାଇଲେ ଆଉ। Oh my god. ଏପଟେ ଆଡ଼େ ଆଇଲେ। ହଁ నువ్వు నేను వేరు అన్నా నీ వైపసలు చూడకన్నా దొంగలాగా కళ్ళే నిన్నే తొంగి తొంగి చూసాయే పక్కమేసి ఆపుతున్న ప్రేమే కాదిది స్వార్థమన్నా సిగ్గులేని కళ్ళే నన్నే ముక్కులోకి తోసాయే। ଏବେ ଆମେ ଗୋଆ ଟୁର୍ ପାର୍ଟ 2କୁ ଯିବା, ଚାଲନ୍ତୁ। ଥ୍ୟାଙ୍କ ୟୁ।